Hi, hello friends to my YouTube family. ଆପଣମାନଙ୍କୁ ସ୍ୱାଗତ ଜଣାଉଛେଁ ରିଙ୍କି ଲାଇଫଷ୍ଟାଇଲକୁ। ମୋର୍ ବଡ଼ମାନଙ୍କୁ ଜୁହାର ଆଉ ସାନ୍ ଭାଇ ବହେନ୍ମାନଙ୍କୁ ମୋର୍ ବହୁତ ସାରା ଭଲ୍ ପାଇବାର୍। ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ, ମା ସମଲେଇଙ୍କର କୃପାନୁ ଆପଣମାନେ ବି ଭଲ୍ସେ ଥିବେ। ଆଜି ଆମେ ବନାମା ଷ୍ଟ୍ରିଟ୍ ଫୁଡ୍ ଷ୍ଟାଇଲର ମସାଲା ଗୁଆଭା। 500 ଗ୍ରାମର ଗୋଟେ ପିଜୁଳି ଗୁଟେ ନେଇଯିମା, ତାକେ ଛୋଟ୍ ଛୋଟ୍ ଖଣ୍ଡ କରି ଆମେ କାଟି ନେମା। ମଷ୍ଟର୍ଡ ପେଷ୍ଟ ଆଡ୍ କରିନେମା। ନର୍ମାଲ ସଲ୍ଟ ଟିକେ ନେଇଯିମା, ବ୍ଲାକ୍ ସଲ୍ଟ ଟିକେ ନେମା, କଞ୍ଚା ଲଙ୍କା ଦିଟା ନେମା, ଧନିଆ ପତ୍ର ବି ଟିକେ ନେମା। ଧନିଆ ପତ୍ର କଞ୍ଚା ଲଙ୍କାକେ ଛେଞ୍ଚି ନେମା। କଟା ହେଇକିନା ରଖା ହେଇଥିବା ପିଜୁଳି ଉପରେ ଆମେ ସେଟାକେ ଆଡ୍ କରିଦେମା। ଲେମନ୍ ଜୁସ୍ ଟିକେ ନେମା, ମିକ୍ସ କରିନେମା। ଲାଷ୍ଟରେ ହୋମମେଡ୍ ଜିରା ପାଉଡର ଟିକେ ନେଇଯିମା, ସବୁକେ ଭଲସେ ମିକ୍ସ କରିନେମା। ରେଡି ହେଇଗଲା। Thank you.